ନମସ୍କାର, ଆଜିର ଭିଡିଓକୁ ଆପଣଙ୍କୁ ସ୍ୱାଗତ। ଏବେକା ଦେଖମା ଗୁଟେ ହାଫ୍ ଟିସୁ କୋଣାର୍କର। ଏଟା ତାର ବଡି ଆସବା, ଏଟା ତାର ବର୍ଡର ମାଛ ବର୍ଡରରେ ରହେବା। ବଡିରେ ଏନ୍ତା କୋଣାର୍କ ଆଉ ସିଂହର ପ୍ୟାଟର୍ନ ଆସବା। ଏଟା ତାର ଆଞ୍ଚଲଟା, ଏଟା ହାଫ୍ ଟିସୁ, ଏଟା ତାର ବ୍ଲାଉଜ ପିସ୍, ଏମିତିଆ ୱାର୍କ ଆସବା। ମୟୂର ପ୍ୟାଟର୍ନରେ ଗୁଟେ ଶାଢ଼ୀ ଦେଖମା। ଏଟା ମୟୂର ବଡି ରହେବା, ପିଚ୍ କଲରରେ କମ୍ବିନେସନରେ ଶାଢ଼ୀଟା ଅଛେ। ତାର ବର୍ଡରଟା ରୁଦ୍ରାକ୍ଷ ବର୍ଡର ଆସବା। ଦେଖୁନ୍, ବଡିରେ ପୁରା ବଡ ବଡ ମୟୂର ହେଇଛେ, ଆଉ ବଡିର ଉପରେ ମୟୂର ପଙ୍ଖ ସାଙ୍ଗେ ଟ୍ରାଭେଲ ଆର୍ଟର ଡିଜାଇନ ସେ ଆର ପଟ ବର୍ଡରରେ ଅଛେ। ଏଟା ହାଫ୍ ଟିସୁ ଆସବା, ଆଞ୍ଚଲଟା ବଡ ମୟୂର ଆଞ୍ଚଲ ଆସବା, ତାର ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା। ଦେଖମା ଆଉ ଗୁଟେ ପାଟ କାଦମ୍ବରୀ ଡିଜାଇନ, ଏଟାକେ କାଦମ୍ବରୀ ଡିଜାଇନ କୁହାଯାଏସି। ଏଟା ବହୁତ ଓଲ୍ଡ, ବହୁତ ପୂର୍ବରୁ ଏଇ ଶାଢ଼ୀଟା ତିଆରି ହଉଥିଲା। ଏଟା ତାର ବ୍ଲାଉଜ ଆସବା, ଏଟା ତାର ଆଞ୍ଚଲଟା, ଆଉ ଏଟା ତାର ବଡିଟା ଏନ୍ତା। ଇ ପ୍ୟାଟର୍ନକେ କାଦମ୍ବରୀ ପ୍ୟାଟର୍ନ କୁହାଯାଏସି। ତାରପରେ ଆଉ ଗୁଟେ ଶାଢ଼ୀ ଦେଖମା। ଏବେକା ଦେଖମା ଗାଜରରେ ମେହେନ୍ଦି ଧଡ଼ି। ଟିକେ ଘିଚ ତ ହାଡ଼େ। ଏଟା ତାର ବଡିଟା ଏନ୍ତା ଗାଜର କଲର ଫୁଲ ଡିଜାଇନ ରହେବା। ଏଟା ମେହେନ୍ଦି ଆଉ ଗ୍ରୀନ କଲର ମିଶିକରି ମିକ୍ସ କଲରଟେ ହେଇଛେ। ଏଟା ତାର ବ୍ଲାଉଜ ପିସ୍ ଏନ୍ତା ୱାର୍କ ଆସବା, ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଏଟା। ବଡିଟା ଗାଜର କଲର, ଆଞ୍ଚଲଟା ମେହେନ୍ଦି ଆଉ ଗ୍ରୀନ କଲର ମିଶିକରି ଗୁଟେ ନୂଆ କଲରଟେ ହେଇଛେ ଏଟା। ତାରପରେ ଆଉ ଗୁଟେ ଅରିଜିନାଲ ଶାଢ଼ୀ ଦେଖମା। ଏବେ ଆଉ ଗୁଟେ ସପ୍ଟା ଶାଢ଼ୀଟେ ଦେଖମା। ଏଟା ଆର୍ଥ କଲର କମ୍ବିନେସନରେ ରାନୀ କଲର ବର୍ଡର ଅଛେ। ଏଟା ତାର ରୁଦ୍ରାକ୍ଷ ବର୍ଡର ରହେବା, ଶଙ୍ଖ ପ୍ୟାଟର୍ନରେ ଦିଆ ହେଇଛେ ତାର ବାନ୍ଧଟା, ଆଉ ତାର ପରେ ଆମର ପଦମ ପ୍ୟାଟର୍ନରେ ଦିଆ ହେଇଛେ ତାର ବଡିଟା। ଏଟା ତାର ଆଞ୍ଚଲଟା ରାନୀ କଲର, ବ୍ଲାଉଜ ପିସ୍ ତାର ପ୍ଲେନ୍ ଆସବା। ତାର ବଡିଟା ଦେଖୁନ୍, ଆର୍ଥ କଲରରେ କେଡ଼େ ସୁନ୍ଦର କଲର କମ୍ବିନେସନଟେ ହେଇଛେ। ଏଟା ଶଙ୍ଖ ଅଛେ, ଆଉ ଏଟା ପଦମ ଅଛେ, ଆଉ ଏଟା ସପ୍ଟା ଅଛେ। ୟାକୁ ପଶାପଲି ଶାଢ଼ୀ କୁହାଯାଏ, ସମ୍ବଲପୁରୀରେ ସପ୍ଟା ଶାଢ଼ୀ। ତାରପରେ ଆଉ ଗୁଟେ ଶାଢ଼ୀଟେ ଦେଖମା, ଅରିଜିନାଲ ଶାଢ଼ୀଟେ। ସୁମତି କଲର, ସୁମତି କଲରରେ ରାନୀ ବର୍ଡରର ହାଫ୍ ଟିସୁ। ଏ ବଡିଟା ହଉଛି ସୁମତି କଲର, ଫୁଲ ଡିଜାଇନ। ଏଟା ହାଫ୍ ଟିସୁ, ବର୍ଡରଟା ରୁଦ୍ରାକ୍ଷ ବର୍ଡର ରହେବା। ତାର ବଡିଟା ଦେଖୁନ୍। ତାରପରେ ତାର ଆଞ୍ଚଲଟା ହାଫ୍ ଟିସୁ ଆସବା, ବର୍ଡର ଆଉ ଆଞ୍ଚଲ ଟିସୁ, ହାଫ୍ ଟିସୁ। ଏଟା ତାର ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା। ତାରପରେ ଆଉ ଗୁଟେ ଶାଢ଼ୀ ଦେଖମା, ନବକୁଠିର ଅଲଗା କଲର। ଏଟା ନବକୁଠିର ବ୍ଲୁ ସାଙ୍ଗେ ଆର୍ଥ କଲର କମ୍ବିନେସନ। ଏଟା ତାର ଫୁଲ ବଡିଟା ଏନ୍ତା ଆସବା। ଏଟା ନବକୁଠିର ନୂଆ ପ୍ୟାଟର୍ନରେ ତିଆରି ହେଇଛେ। ଜୁମ୍ କରିକି ଦେଖେଇ ଦଉଛେଁ, ଦେଖୁନ୍। ଏଟା ତାର ବର୍ଡରଟା ଏନ୍ତା ଆସବା। ତାର ଆଞ୍ଚଲଟା ଦେଖୁନ୍, ଆର୍ଥ କଲର କମ୍ବିନେସନ। ଇ କଲର କମ୍ବିନେସନ ବହୁତ କମ୍ ମିଲସି, ଏଟା ଏକ୍ସକ୍ଲୁସିଭ କଲର। ଏ କଲରଟା ବହୁତ କଷ୍ଟ ଆଏ କରବାର୍ ଲାଗି। ଦେଖମା ଜାମ୍ବୁରେ ଗୁଟେ ଆର୍ଥ କଲର କମ୍ବିନେସନ, ଏଟା ବି ଏକ୍ସକ୍ଲୁସିଭ କଲର କମ୍ବିନେସନ। ଇ କଲର କମ୍ବିନେସନ ଶାଢ଼ୀ ସବୁ ଜାଗାରେ ନାଇଁ ମିଲେ, ଏଟା ସବୁ ଏକ୍ସକ୍ଲୁସିଭ ଶାଢ଼ୀ ମାନେ। ଏଟା ଡିପ୍ ଆର୍ଥ କଲର। ଏଟା ତାର ବ୍ଲାଉଜଟା ଆସବା, ଏଟା ତାର ବଡିଟା। ବଡିଟା ପଶାପଲି ଆଉ ବାନ୍ଧ ଏ ଟାଇପ, ମାନେ ଦୁହି ମିକ୍ସ, ମାନେ ଦୁହି ଡିଜାଇନରେ ତିଆରି ହେଇଛି। ତାରପରେ ଦେଖମା ଆଉ ଗୁଟେ ଶାଢ଼ୀ, ଦେଖମା ବ୍ଲୁ କଲରର ସପ୍ଟା ଶାଢ଼ୀ। ବ୍ଲୁ କଲରରେ ଗଛ ଡିଜାଇନ ହେଇଛେ ମଝିରେ, ଆଉ ତଲେ ହାତୀର ଡିଜାଇନ ହେଇଛେ, ଦେଖୁନ୍, ଏଲିଫେଣ୍ଟ ଡିଜାଇନ। ଏଟା ତାର ବର୍ଡର ଏଟା ରହେବା, ଏଟା ବଡିଟା ଏନ୍ତା ରହେବା। ଆର୍ ଏତାର ଆଞ୍ଚଲଟା ଦେଖୁନ୍, କପର ସଲଫେଟ ଆଞ୍ଚଲ, କପର ସଲଫେଟ ବ୍ଲାଉଜ ପିସ୍। ଏଟା ତାର ବଡିଟା। ଏ ବି ବହୁତ ଲିମିଟେଡ ଷ୍ଟକ୍ ଏ ଶାଢ଼ୀ ମାନେ, ଜଲଦି ଜଲଦି ଭିଜିଟ କରୁନ୍ ସପକେ, ସରିଯିବା, ଏଟା ନାଇଁ ରହେ। ଏବେକା ବାହାଘର ପାଇଁ ରେଡ୍ କଲର ଶାଢ଼ୀ, ବ୍ରାଇଡାଲ ଶାଢ଼ୀ, ବ୍ରାଇଡାଲ ପଶାପଲି ଶାଢ଼ୀ। ଏଟା ତାର ଫୁଲ ବଡିଟା ଏମିତି ଆସିବ, ତାର ବର୍ଡରଟା ରୁଦ୍ରାକ୍ଷ ବର୍ଡର ରହେବା, ତାର ଆଞ୍ଚଲଟା ରେଡ୍, ଏଟା ସେଲ୍ଫ କଲର କୁହାଯାଏ। ବଡି ଯୋଉ କଲର, ଆଞ୍ଚଲ ବି ସେଇ କଲର। ଏଟା ତାର ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା, ଏଟା ବଡି ଆଉ ଆଞ୍ଚଲ। ଦେଖମା ଆଉ ଗୁଟେ ଶାଢ଼ୀ, ବୋଇତ ଡିଜାଇନ ଶାଢ଼ୀ। ଏଟା ତାର ବଡିଟା ଏନ୍ତା ଆସବା, ବୋଇତ ପ୍ୟାଟର୍ନ। ଏଟା ତାର ଆଞ୍ଚଲଟା ଆମ୍ବୁଆ ଆଞ୍ଚଲ ଆସବା। ଏଟା ଗୁଟେ ଏକ୍ସକ୍ଲୁସିଭ ଶାଢ଼ୀଟେ। ଏଟା ତାର ବ୍ଲାଉଜ ପିସ୍ ଦେଖୁନ୍, ପ୍ଲେନ୍ ଆସବା। ଦେଖୁନ୍, ତାର ଆଞ୍ଚଲଟା କେଡ଼େ ସୁନ୍ଦର ହେଇଛେ, ଏନ୍ତା ତିଆରି ହେଇଛେ। ଦେଖୁନ୍, ଏଟା ବଡିଟା ବି ଉଲ୍ଟେଇକି ଦେଖେଇ ଦଉଛେଁ, ବୋଇତ ବନ୍ଦଣା ଶାଢ଼ୀ। ଆଉ ଆଗ କାଳେ ବୋଇତରେ ଯେନ୍ ବାଣିଜ୍ୟ କରବାର୍ ଲାଗି ଯାଉଥିଲେ, ସେ ଥିମ୍ କେ ନେଇକିରି ତିଆରି ହେଇଛେ। ଟିକେ ଟେକି ଦେ ତ ଶାଢ଼ୀକେ। ଦେଖୁନ୍, ପୁରା ଫୁଲ୍ ବଡି ୱାର୍କଟା ଏନ୍ତା ବୋଇତ ବନ୍ଦନା ଶାଢ଼ୀ ଏଇଟା। କଲର୍ କମ୍ବିନେସନ୍ ଦେଖମା, ରୟାଲ ବ୍ଲୁ ରେ ପିଙ୍କ। ଏଟା ତାର ଫୁଲ୍ ବଡିଟା, ଏଟା ତାର ଆଞ୍ଚଲଟା ପିଙ୍କ କଲର୍ କମ୍ବିନେସନ୍, ଏଟା ତାର ବ୍ଲାଉଜଟା ପିଙ୍କ ଆସବା, ଏଟା ତାର ବଡିଟା ଏନ୍ତା ଆସବା। ଟେରାକୋଟା କାମରେ ଗଛ ଡିଜାଇନ। ଏ ଶାଢ଼ୀ ମାନେ ନାଇଁ ରହେ, ଏକ୍ସକ୍ଲୁସିଭ ଶାଢ଼ୀ ମାନେ ଏଟା ମାନେ ସବୁ। ବହୁତ ଜଲ୍ଦି ଜଲ୍ଦି ଯାର ଦରକାର ଅଛେ ଅର୍ଡର କରୁନ୍, ଯାର ଅନଲାଇନ ବୁକିଂ କରବାର ଅଛେ, ଅନଲାଇନ ବି ଆଭେଲେବୁଲ ଅଛେ। ଭୁବନେଶ୍ୱରରେ COD ହେଇପାରବା, ଭୁବନେଶ୍ୱର ଲୋକେସନରେ। ଆଉ ଗୁଟେ ଏବେକା ଦେଖମା ଜିନା କଲରର, ଜିନା ଡିଜାଇନର ହାଫ ଟିସୁ। ଏଟା ରାନୀରେ ଗ୍ରୀନ କମ୍ବିନେସନ। ଏଟା ତାର ବଡିଟା ଏନ୍ତା ଆସବା, ଆଞ୍ଚଲ ଆଉ ବର୍ଡର ହାଫ ଟିସୁ। ଏଟା ତାର ଆଞ୍ଚଲଟା, ଏଟା ତାର ବ୍ଲାଉଜ ପିସଟା। ଆଉ ଗୁଟେ ଶାଢ଼ୀ ଦେଖମା ତାର ପରେ ମା, ମଲ୍ଟି କଲର ସପ୍ତା। ଏଟା ମଲ୍ଟି କଲର ପଶାପଲି। ଏଟା ତାର ଆଞ୍ଚଲଟା, ଏଟା ତାର ବ୍ଲାଉଜଟା, ବଡିଟା ଏନ୍ତା ଆସବା ଦେଖୁନ୍। ଏଟା ଦେଖମା ବାହାଘରିଆ ଶାଢ଼ୀ ପିଙ୍କ କଲରରେ, ପିଚ୍ କଲର। ଏଟା ତାର ବଡିଟା ଆସବା ଚକ୍ର ଡିଜାଇନରେ ନର୍ତ୍ତକୀ ପ୍ୟାଟର୍ନ, ଛୋଟ ଛୋଟ ଟେରାକୋଟା ପ୍ୟାଟର୍ନ। ଏଟା ତାର ଆଞ୍ଚଲଟା ଏନ୍ତା ଆସବା, ଏଟା ତାର ବ୍ଲାଉଜଟା ଆସବା, ବଡିଟା ଏନ୍ତା ରହେବା। ପାଦ ପ୍ୟାଟର୍ନର ଦେଖମା ଶାଢ଼ୀ, ରୟାଲ ବ୍ଲୁରେ ଆମର ସୁମତି କଲର ଆଞ୍ଚଲ, ବଡ଼ ଶଙ୍ଖ ପ୍ୟାଟର୍ନରେ ବଡ଼ ଆଞ୍ଚଲ ଆସବା ଏତାର। ଏଟା ତାର ବ୍ଲାଉଜଟା ଏନ୍ତା ରହେବା, ତାର ବଡିଟା ଏନ୍ତା ରୟାଲ ବ୍ଲୁ କଲରରେ ଲକ୍ଷ୍ମୀ ପାଦ ଡିଜାଇନ ଆସବା। ବାହାଘର ଲାଗି ଏବେକା ନୂଆ ଶାଢ଼ୀଟେ ଆସିଛେ ଦେଖୁନ୍, ଆମର ଟାୱାର ଡିଜାଇନ କହିସୁଁ ଏଟାକେ। ଏଟା ହାଫ ଟିସୁରେ ଆସିଛେ। ଏତାର ଆଞ୍ଚଲଟା ୟୁନିକ୍ ଅଛେ, ସେ ବଡ଼ ମୟୂର ଆଞ୍ଚଲ ଅଛେ। ଏଟା ତାର ବ୍ଲାଉଜ ପିସ୍ ଏନ୍ତା ପ୍ଲେନ୍ ଆସବା। ତାର ବଡିଟା ଟାୱାର ଡିଜାଇନ ଦେଖୁନ୍, ଏହାକୁ ଆମେ ଟାୱାର ଡିଜାଇନ କହୁଁ, ତା ଉପରଟାକୁ ଟେରାକୋଟା କହିସୁଁ। ମେରୁନ୍ କଲର କମ୍ବିନେସନରେ ଦେଖୁନ୍ ଚକ୍ରି ଶାଢ଼ୀ, ତାର ବର୍ଡରଟା ଏନ୍ତା ମାଛ ଫୁଲ ଆସବା, ତାର ବଡିଟା ମେରୁନ୍ କଲର କମ୍ବିନେସନରେ ଆଏବା, ଟେରାକୋଟା କାମ ହେଇକିରି ମେରୁନ୍ କଲର ଚକ୍ର ଡିଜାଇନରେ, ଆର୍ଥ କଲର କମ୍ବିନେସନ ଆଞ୍ଚଲଟା। ଏଟା ଆଞ୍ଚଲରେ ନର୍ତ୍ତକୀ ଆଞ୍ଚଲ ରହେବା, ବ୍ଲାଉଜ ପିସଟା ଏନ୍ତା ଆସବା, ତାର ବଡିଟା ଏନ୍ତା ଆସବା। ଏଟା ଦେଖୁନ୍, ଟିକେ ପାଖୁ ଦେଖେଇ ଦଉଛେଁ, ୱାର୍କ ଫିନିସିଂ ଦେଖୁନ୍, ଶାଢ଼ୀର କ୍ୱାଲିଟି ଓ ସେକେଣ୍ଡ ପିସ୍ ଏଟା ନାଇଁ ମିଲେ। ଯାର ଯାର ଦରକାର ଅଛେ ଜଲଦି ଭିଜିଟ କରୁନ୍ ଦୁକାନକେ। ଷ୍ଟାର ପଶାପଲି ଆସବା, ଫୁଲ ବଡି ପଶାପଲି, ଏଟା ଷ୍ଟାର ଡିଜାଇନର ଫୁଲ ବଡି ପଶାପଲି, ଜାମ୍ବୁ କଲରରେ କପର ସଲଫେଟ ବର୍ଡର। ଶାଢ଼ୀଟା ଟିକେ ପାଖୁ ଦେଖେଇ ଦଉଛେଁ, ଦେଖୁନ୍ ପଶାପଲି ୱାର୍କ। ତାର ଆଞ୍ଚଲଟା ଏଟା ଆସବା। ତାର ବ୍ଲାଉଜ ପିସଟା ଏନ୍ତା ଆସବା ଦେଖୁନ୍। ଏଟା ତାର ବଡିଟା। ଦେଖମା ଗୁଟେ ହାଫ ବିଚିତ୍ରା ପୁରୀ। ଏଟା ନୂଆ ଡିଜାଇନଟା ଆସିଛେ, ଚେକ୍ ବାଲା ହାଫ ବିଚିତ୍ରା ପୁରୀ। ଏଟା ଶାଢ଼ୀଟା ଏନ୍ତା ଆସବା ଦେଖୁନ୍, ଏଟା ତାର ଆଞ୍ଚଲ ଏନ୍ତା ଆସବା, ଏଟା ତାର ବ୍ଲାଉଜ ପିସ୍ ଆସବା ଷ୍ଟ୍ରିପ୍ ବାଲା, ତାର ବର୍ଡର ଦେଖୁନ୍ ମାଛ ବର୍ଡର ଆସବା। ବଡିଟା ଟିକେ ଆଉ ଥରେ ଦେଖେଇଦେମା, ଏନ୍ତା ଆସବା ବଡିଟା। ଶାଢ଼ୀର ହାଫ ଟିସୁ ଦେଖିଥିଲା, ଏବେକା ଦେଖମା ଜିନା ଶାଢ଼ୀର ନର୍ମାଲ ପାଟ। ଏଟା ୱିଥାଉଟ ହାଫ ଟିସୁର ବଡିଟା, ଏଟା ଜିନା ଡିଜାଇନ ଆସବା। ଏଟା ରାନୀରେ ଗ୍ରୀନ କମ୍ବିନେସନ। ଏଟା ତାର ବଡିଟା ଏନ୍ତା ଆସବା, ତାର ବର୍ଡରଟା ଗ୍ରୀନ କମ୍ବିନେସନ। ଏଟା ତାର ଆଞ୍ଚଲଟା, ବ୍ଲାଉଜ ପିସଟା ଏଟା ଆସବା। ଦେଖମା ଗୁଟେ ରୟାଲ, ଆମର ନେଭି ବ୍ଲୁରେ ଗୁଟେ ମିକ୍ସ କଲର କମ୍ବିନେସନ। ଇ କଲର କମ୍ବିନେସନର ନାଁ ମୁଇଁ ବି ନାଇଁ ଜାନି। ଏଟା ନେଭି ବ୍ଲୁ ବଡି, ଟେରାକୋଟା କାମ ହେଇଛେ, ପୁତଲି କାମ ଆଉ ଗଛ କାମ। ଆର୍ ତାର ଆଞ୍ଚଲଟା ଦେଖୁନ୍, ସବୁ ୟୁନିକ୍ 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 ଶାଢ଼ୀ ସବୁ ଆଜି ଆସିଛେ। ଏଟା ତାର ବ୍ଲାଉଜ ପିସ୍‌ଟା ରହେବା। ଦେଖୁନ୍, କେତେ ସୂକ୍ଷ୍ମ କାମରେ ତିଆରି ହେଇଛେ ଦେଖୁନ୍। ଆଞ୍ଚଲଟା ବି ବଡ଼ ଆଞ୍ଚଲଟେ ପଡ଼ିଛେ। ଜଲଦି ଜଲଦି ଭିଜିଟ୍ କରୁନ୍, ଯାର୍ ଯାର୍ ଦରକାର ଅଛେ। ଡିସ୍କ୍ରିପସନରେ ସପର ନମ୍ବର ଆଉ ଲୋକେସନ୍ ଦେଇ ଦଉଛେଁ, ଲୋକେସନ୍ ଦେଖିକରି ସମସ୍ତେ ଆସବେ। ନମସ୍କାର।